10th क्लास रो स्टूडेंट्स मान को पुणी थे यही वीडियो रे स्वागत। तो जीव विज्ञान रो प्रथम अध्याय पोषण पाठ गोटे लॉन्ग क्वेश्चन खाद्यर प्रकार भेद उल्लेख कर। तो आम जाचु ना खाद्य हूँ आम मानकर केत प्रकार खाद्य हूँ आम मानकर 6 प्रकार खाद्य हूँ 6 प्रकार। तो ये जो 6 प्रकार खाद्य अच्छी से 6 प्रकार खाद्य विषय आम ये वीडियो रे आम संपूर्ण धारणा पाइबा। इटा बेले बेले प्रश्न आसता खाद्यर प्रकार भेद उल्लेख कर 4 मार्क प्रश्न आसता। तो या भितर बहुत गुड़े सर्ट क्वेश्चन अच्छी ऑब्जेक्टिव टाइप प्रश्न अच्छी आम भल भाव देखा एवं यही प्रश्नर उत्तर को आम बुझा जो द्वारा कि परीक्षा उपयोग हो पार। तो प्रथमे अच्छी आम मानकर श्वेतसार 6 प्रकार खाद्य भितर आम जेकोसी तल उपर कर लिखले किसी असुविधा ना। मु प्रथमे नहीं श्वेतसार श्वेतसार हूँ कौन ना ये गोटे पॉइंट देछि मु श्वेतसार हूँ आम मान शरीर को शक्ति जगाइब। श्वेतसार आम शरीर को ये कौन करे ना शक्ति जगाई थाए। ये जो मंडद मंडद हूँ आम माने जो खाद्य खाऊचु से खाद्य खाइबा भितर मंडद हूँ आम मानकर गोटे प्रधान श्वेतसार। मंडद मन रख मंडद हूँ गोटे श्वेतसार। मंडद गोटे कौन ना श्वेतसार। आम जो आलू आलू भात रुटी ये सब खाऊचु या भितर प्रचुर परिमाण आमर मंडद अच्छी। तो मंडद हूँ गोटे प्रकार श्वेतसार। आउ चीनी चीनी गुड़ ये सब जगार कौन थाए सुक्रज जातीय श्वेतसार थाए। फलरस पनीपरिया ए सबुरे ग्लुकोज जातीय श्वेतसार थाए। तो आम 3 प्रकार श्वेतसार ये देखुचु कौन ना मंडद। ये मंडद कौटी अच्छी आम जो डेली रूटीन रे आम जो खाद्य खाऊचु तारी भितरे सबुठारु अधिक परिमाण मंडद थाए। आलू भात रुटी आम जो आलू भात रुटी ए सबुरे कौन थी ना मंडद थी। एवं चीनी आउ गुड़ ये सुक्रज जातीय श्वेतसार थाए। फलरस पनीपरिया ग्लुकोज जातीय श्वेतसार थाए। भावुची एतकी आम मन को आराम रे मन रही जाइथिबो। आम डेली रूटीन रे जो आलू भात रुटी खाऊचु सेठी बेसी परिमाण मंडद थाए। मंडद हूँ गोटे प्रकार श्वेतसार। चीनी गुड़ आम जो खाद्य व्यवहार करूछु सेठी सुक्रज जातीय श्वेतसार थाए। फलरस पनीपरिया ग्लुकोज जातीय श्वेतसार थाए। तो ये आउ टिके मु ऐड करबी ग्लुकोज संकेत हूँ C6H12O6। बेले बेले यहाँ हमको प्रश्न रे आस्था होची ना ग्लुकोज संकेत कौटा बोली। तो श्वेतसार आम कौन पाइबा ना श्वेतसार आम शरीर शक्ति पाई थाए। 1 ग्राम श्वेतसार प्राय आम केते 16 किलो जूल शक्ति पाइबा। 1 ग्राम रु जदि 16 किलो जूल शक्ति पाइले तेबे 2 ग्राम रु केते बेले बेले पचारे जदि 2 ग्राम श्वेतसार आम केते किलो जूल शक्ति पाइबा ना 2 ग्राम श्वेतसार आम 16 दुगुणे 32 अर्थात 32 किलो जूल आम कौन पाइबा शक्ति पाई पारिबा। तो प्रथम जो आमर श्वेतसार थिला आशा करूँ संपूर्ण भाव में भल भाव में बुझी जाइथिबो। या भितर तो कौन सी डाउट रहा कथा ना। ये आम 3 प्रकार श्वेतसार पाऊचु गोटे हूँ मंडद गोटे हूँ सुक्रज आ गोटे हूँ ग्लुकोज। सुक्रज आम पाऊचु चीनी गुड़े ग्लुकोज आम पाऊचु फलरस पनीपरिया एवं मंडद तो आम प्राय सबुदिन पाई थाउचु जोटा कि आलू भात रुटी ये सब आम प्रायतः नीतिदिन खाई थाउचु। यार भितर मंडद हूँ आमर यहाँ हूँ गोटे श्वेतसार प्रचुर परिमाण आम मंडद पाई थाउ। एवं यही जो श्वेतसार मुख्यतः आमको कौन करिवो ना शरीर को शक्ति जगाई थाए। नेक्स्ट आम पुष्टिसार विषय देखा। पुष्टिसार आम कौठू पाइबा माछ मांस अंडार धला अंश। भेरी भेरी इंपोर्टाट आपको मन रखा पड़ो कारण आम प्राय समय आम कन्फ्यूज हो जाइए ना अंडार धला अंश रु आमको कौन मिलबो एवं अंडार हलदिया अंश बा जो केशर बोली आम कहूँ से आमको कौन मिलबो। से मन रख पुष्टिसार आमको अंडार धला अंश रु आमको पुष्टिसार मिलूँ। माछर आम पाइपारे मांस रु पाइपारे छेनारू क्षीर रु यही सब प्राणीज द्रव्य आम कौन पाइबा ना यही सब प्राणीज द्रव्य आम मैंने पाउचे पुष्टिसार पाइपारे। डाली जातीय शस्य एवं सोयाबीन रो आम कौन पाउचे ना पुष्टिसार पाउचे। ये कौन कर शरीर को श्वेतसार जमती शरीर को शक्ति जगाऊला ये पुष्टिसार आमको कौन कर ना शरीर वृद्धि एवं नूतन कोष आ तंतु गठन करिवारे ये पुष्टिसार प्रमुख भूमिका रही थाए।
ଏବେ ଆମକୁ ମନେ ରଖିବାର ଅଛି ପୁଷ୍ଟିସାର କେମିତି ତିଆରି ହୁଏ। ପୁଷ୍ଟିସାର ଏମିନୋ ଅମ୍ଳ ଯେଉଁ ଏମିନୋ ଏସିଡ୍ ବା ଏମିନୋ ଅମ୍ଳ ତାର ଯେଉଁ ଶୃଙ୍ଖଳ ଦ୍ୱାରା ଗଠିତ ହେବ। ଏମିନୋ ଅମ୍ଳର ଗୋଟେ ଚେନ୍ ହେଇକି ଏମିନୋ ଅମ୍ଳ କ'ଣ କରିବ, ଏ ଚେନ୍ ତିଆରି କରିକି ପୁଷ୍ଟିସାର ତିଆରି କରିବ। ତ ଏମିନୋ ଅମ୍ଳର ଶୃଙ୍ଖଳ ଦ୍ୱାରା ଆମକୁ ପ୍ରୋଟିନ୍ ଗଠିତ ହୁଏ। ଏଇଟା ମଧ୍ୟ ଗୋଟେ ଭେରି ଭେରି ଇମ୍ପୋର୍ଟାଣ୍ଟ ପଏଣ୍ଟ। ନେକ୍ସଟ ଆମେ ଦେଖିବା ସ୍ନେହସାର। ସ୍ନେହସାର ଆମେ କେଉଁଠୁ ପାଇବା? ତେଲ, ଘିଅ, ଲହୁଣୀ, ମାଛ, ମାଂସ। ଏବେ ମୁଁ ୟା ପୂର୍ବରୁ ପୁଷ୍ଟିସାର କଥା କହୁଥିଲି, ସେଇ ସମୟରେ ଅଣ୍ଡାର ଧଳା ଅଂଶ କଥା କହିଥିଲି, କିନ୍ତୁ ଏଠି ଆମେ ଦେଖୁଛୁ ଅଣ୍ଡାର ହଳଦିଆ ଅଂଶ। ଅଣ୍ଡାର ହଳଦିଆ ଅଂଶରୁ ଆମେ ସ୍ନେହସାର ପାଇବା, କିନ୍ତୁ ଅଣ୍ଡାର ଧଳା ଅଂଶରୁ ଆମେ ପୁଷ୍ଟିସାର ପାଉଥିଲେ। ଇଏ କ'ଣ କରିବ ନା ସ୍ନେହସାର ଆମେ ଜାଣିଗଲେ ସ୍ନେହସାର ଆମେ କେଉଁଠୁ ପାଉଛେ? ତେଲ, ଘିଅ, ଲହୁଣୀ, ମାଛ, ମାଂସ, ଅଣ୍ଡାର ହଳଦିଆ ଅଂଶରୁ ଆମେ ପ୍ରଚୁର ପରିମାଣରେ କ'ଣ ପାଇବା? ସ୍ନେହସାର ପାଇବା। ଆର କାର୍ଯ୍ୟ କ'ଣ ନା ଆମମାନଙ୍କର ଶରୀରରେ ଯେଉଁ କୋଷ ଅଛି ସେ କୋଷ ଝିଲି, କୋଷର ଯେଉଁ କୋଷ ଝିଲି ତିଆରି କରିବାରେ ଏଇ ସ୍ନେହସାରର ପ୍ରମୁଖ ଭୂମିକା ରହିଥାଏ। ଏବଂ ଇଏ କ'ଣ କରୁଛି ନା ଶରୀରରେ ଚର୍ବି ଭାବରେ ରହିକରି ଆମକୁ ବେଳେବେଳେ କ'ଣ କରେ, ଆବଶ୍ୟକ ସ୍ଥଳେ ଇଏ କ'ଣ କରିବ? ଶକ୍ତି ଯୋଗାଇବ। ଆବଶ୍ୟକ ସ୍ଥଳେ ଇଏ ଆମକୁ ଶକ୍ତି ଯୋଗାଉଛି କିଏ? ସ୍ନେହସାର। ଆହୁରି ଗୋଟେ ଇମ୍ପୋର୍ଟାଣ୍ଟ କଥା ଏଠି ମୁଁ ହାଇଲାଇଟ୍ କରିଛି ରେଡ୍ କଲରରେ। ଚର୍ମ ତଳେ ଚର୍ବିର ଗୋଟେ ଆସ୍ତରଣ ରହି ଆମକୁ କ'ଣ କରିବ? ଶରୀରକୁ ଉଷୁମ ରଖିବ। ତ ସ୍ନେହସାର କଥା ଆମେ ବୁଝି ଯାଇଥିବା। ଆମେ ନେକ୍ସଟ ଦେଖିବା ଧାତୁସାର। ଶରୀରକୁ ସୁସ୍ଥ ଓ ସଠିକ୍ ଭାବେ କାମ କରିବା ପାଇଁ ବୋଲିକିରି ଆମକୁ ବିଭିନ୍ନ ପ୍ରକାରର ଧାତୁସାର ନିହାତି ଭାବେ ଆବଶ୍ୟକ ହୋଇଥାଏ। ତ ଧାତୁ ଗୁଡ଼ାକ କ'ଣ ନା ଲୌହ, କ୍ୟାଲସିୟମ୍, ଆୟୋଡ଼ିନ୍, ଫସ୍ଫରସ୍, ପୋଟାସିୟମ୍, ସୋଡ଼ିୟମ୍, ପୋଟାସିୟମ୍, ଏସବୁ ଧାତୁସାର ଶରୀର ପାଇଁ ଅତ୍ୟନ୍ତ ଜରୁରୀ ଅଟେ। କାହିଁକି? ଦେଖ କ୍ୟାଲସିୟମ୍ ଓ ଫସ୍ଫରସ୍ କ'ଣ କରୁଛି? ଆମର ହାଡ଼ ଆଉ ଦାନ୍ତକୁ ଇଏ ମଜବୁତ କରୁଛି। ହାଡ଼ ଆଉ ଦାନ୍ତ ତିଆରି ହେବାରେ, ହାଡ଼ ଆଉ ଦାନ୍ତକୁ ମଜବୁତ କରିବାରେ କ'ଣ କରୁଛି? କ୍ୟାଲସିୟମ୍ ଆଉ ଫସ୍ଫରସ୍ ଆବଶ୍ୟକ ହେଉଛି। ସେମିତି ଆହୁରି ଗୋଟେ ଭେରି ଭେରି ଇମ୍ପୋର୍ଟାଣ୍ଟ ନା ଆମର RBC ବା ରେଡ୍ ବ୍ଲଡ଼ କର୍ପସ୍କଲ୍ସ, ଯାହାକି ଲୋହିତ ରକ୍ତ କଣିକାରେ ଯେ ହିମୋଗ୍ଲୋବିନ୍ ଅଛି, ସେ ହିମୋଗ୍ଲୋବିନ୍ ତିଆରିରେ ଲୌହ ଧାତୁର ପ୍ରମୁଖ ଭୂମିକା ଥାଏ। ହିମୋଗ୍ଲୋବିନ୍ ତିଆରି ପାଇଁ ଲୌହ ଆବଶ୍ୟକ ହୋଇଥାଏ। ଏବଂ ଆଉ ଗୋଟେ ଏଠି ଯୋଡ଼ିବି ଗୋଟେ ପଏଣ୍ଟ ନା ଆମର ରକ୍ତର ବର୍ଣ୍ଣ ଲାଲ କାହିଁକି ଦେଖାଯାଏ? ନା ରକ୍ତରେ ଆମର ହିମୋଗ୍ଲୋବିନ୍ ଥିବା ଦ୍ୱାରା କ'ଣ ହେଉଛି? ହିମୋଗ୍ଲୋବିନ୍ ଥିବା ଦ୍ୱାରା ରକ୍ତର ବର୍ଣ୍ଣ ଲାଲ ଦେଖାଯାଏ। ଶରୀରର ସମସ୍ତ ଅଂଶକୁ ଅକ୍ସିଜେନ୍ ପହଞ୍ଚାଇବାରେ ସାହାଯ୍ୟ କରିବ କିଏ? ନା ଧାତୁସାର। ଏବଂ ଧାତୁସାର ଗୁଡ଼ିକ ଆମ ଶରୀରର ଆୟନ ସନ୍ତୁଳନ ରକ୍ଷା କରନ୍ତି। ଆୟନ ସନ୍ତୁଳନ କରିଥାନ୍ତି। ତ ଧାତୁସାର ବିଷୟରେ ବି ଆମେ ଜାଣିଗଲେ। ଭିଟାମିନ୍। ତ ଭିଟାମିନ୍ ବିଷୟରେ ଭିଟାମିନ୍ ଆମମାନଙ୍କର ତ ଦୁଇ ପ୍ରକାର ଅଛି। ଗୋଟେ କ'ଣ ନା ଜଳରେ ଦ୍ରବଣୀୟ ଭିଟାମିନ୍ ଅଛି, ଯେମିତିକି ଶାଗ, ପନିପରିବା, ଫଳ ଆଦିରୁ ମିଳିଥାଏ। ଆଉ ଗୋଟେ ସ୍ନେହସାରରେ ଦ୍ରବଣୀୟ ଭିଟାମିନ୍ ପ୍ରାଣୀଜ ଚର୍ବି ଓ ଉଦ୍ଭିଦ ତୈଳରୁ ଆମକୁ ମିଳିବ। କୋଷ ମଧ୍ୟରେ ଘଟୁଥିବା ରାସାୟନିକ ପ୍ରତିକ୍ରିୟା ଭିଟାମିନ୍ର ଉପସ୍ଥିତିରେ ହୋଇଥିବ। ନା ଏଇ ଯେଉଁ କୋଷ ଭିତରେ ଯେଉଁ ରାସାୟନିକ ପ୍ରତିକ୍ରିୟା ହେଉଛି, ବିଭିନ୍ନ ପ୍ରକାର ରାସାୟନିକ ପ୍ରତିକ୍ରିୟା ହୋଇଥାଏ। ସେ ରାସାୟନିକ ପ୍ରତିକ୍ରିୟା ପାଇଁ ଭିଟାମିନ୍ ଅତ୍ୟନ୍ତ ଜରୁରୀ। ଭିଟାମିନ୍ ଅଭାବ ହେଲେ ଆମକୁ ବିଭିନ୍ନ ପ୍ରକାରର ରୋଗ ହୋଇଥାଏ। ଲାଷ୍ଟରେ ଆମେ ଦେଖିବା ଜଳ। ଆମର ଯେଉଁ କୋଷ ଅଛି, ସେ କୋଷରେ ଗୋଟେ ଯେଉଁ କୋଷ ଜୀବକ ଥାଏ, ସେ କୋଷ ଜୀବକର 70ରୁ 90% ଆମମାନଙ୍କର କ'ଣ ଥାଏ? ନା ଜଳ ଥାଏ। କୋଷର ସ୍ଥିତି ଆଉ ବିଭିନ୍ନ ପ୍ରକ୍ରିୟା ପାଇଁ ଜଳ ବା ପାଣି ଏକାନ୍ତ ଆବଶ୍ୟକ। ଜଳ ଯଦି ଆମ ଶରୀର ନ ପାଏ, ଆବଶ୍ୟକ ପରିମାଣର ଜଳ ଯଦି ନ ପାଏ, ତେବେ ଶରୀର ଅବଶ ହୋଇଯାଏ। କାହିଁକି? ଝାଳ, ପରିସ୍ରା, ନିଶ୍ୱାସରେ ଆମମାନଙ୍କର ବହୁ ପରିମାଣର ଜଳ କ୍ଷୟ ହୋଇଥାଏ। ସେଥିପାଇଁ ଏଇ ଯେଉଁ ପ୍ରତିଦିନ ଯେଉଁ ଜଳ ଆମମାନଙ୍କର କ'ଣ ହେଉଛି ନା କ୍ଷୟ ହେଉଛି, ତାର ଭରଣ ପାଇଁ ବୋଲି ପ୍ରତିଦିନ ଆମକୁ 3ରୁ 4 ଲିଟର ପାଣି ପିଇବାର ଆବଶ୍ୟକତା ଅଛି। ଏଇଟା ମଧ୍ୟ ବେଳେବେଳେ ପ୍ରଶ୍ନ ପଚାରିଥାଉଛି। ଶରୀରରେ ଜଳର ଭରଣ ପାଇଁ ବୋଲି ଆମେ ପ୍ରତିଦିନ କେତେ ଲିଟର ପାଣି ପିଇବା କଥା? ତ 3ରୁ 4 ଲିଟର ଆମେ କ'ଣ କରିବା? ନା ପାଣି ପିଇବା ଆବଶ୍ୟକ। ଆଶା କରୁଛି ଏହି ପ୍ରଶ୍ନର ଉତ୍ତର ସମ୍ପୂର୍ଣ୍ଣ ଭାବରେ ବୁଝି ଯାଇଥିବ। ଆକୁ ଆମେ ଭଲ ଭାବରେ ପ୍ରାକ୍ଟିସ୍ କରିବା। ଭିଡ଼ିଓଟି ଯଦି ଭଲ ଲାଗିଥିବ ତେବେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରିବା।